ຕອນທີ່ເຫງົາບັກໝີ່ກົກນີ້ຖືກສົ່ງຕົງມາຮອດໂຮງງານ, ບໍ່ມີຜູ້ໃດຈິນຕະນາການອອກເລີຍວ່າມັນຊິສາມາດເອົາມາເຮັດອີ່ຫຍັງໄດ້ ເພາະວ່າມັນມີຮູຕຳໜິຢູ່ໝ່ອງກາງ. ແຕ່ຖ້າວ່າອ້າຍຄົນຈີນທ່ານນີ້ເພິ່ນກໍໄດ້ຕັດສິນໃຈຊື້ມາໃນລາຄາ 500 ຢວນ. ໃນຕອນແລກມີແຕ່ຄົນຫົວຂວັນວ່າລາວຕ້ອງປ່ວງໄປແລ້ວແນ່ໆເລີຍ. ແຕ່ຖ້າວ່ານັກແກະສະຫຼັກໄມ້ດ້ວຍເລື່ອຍຍົນຄົນນີ້ ເຂົາກັບມີໄອເດຍ ແລະ ຄວາມຄິດສ້າງສັນທີ່ບໍ່ເໝືອນກັບຜູ້ໃດເລີຍ. ເຂົາໄດ້ຕັດສິນໃຈຫຍິບເລື່ອຍຂຶ້ນມາແລ້ວທຳການຕັດສ່ວນທີ່ມັນແມ້ງມັນຜຸອອກໃຫ້ເບິດກ່ອນເປັນອັນດັບແລກ ແລະ ທີ່ສຳຄັນ ອ້າຍລາວບໍ່ໄດ້ເອົາດິນສໍ ຫຼື ປາກກາຂຶ້ນມາວາດແບບໄວ້ລ່ວງໜ້າເລີຍ. ອ້າຍລາວສະຕາດເຄື່ອງຂຶ້ນແລ້ວກໍທຳການຍາວໃສ່ຢ່າງດຽວ. ແລ້ວເວລາກໍໄດ້ລ່ວງເລີຍໄປປະມານເກືອບໆຊົ່ວໂມງ, ອ້າຍລາວກໍໄດ້ໃຊ້ເລື່ອຍທຳການຕັດຮອນໃຫ້ມັນເປັນຮູບນົກອິນຊີຂຶ້ນມາແບບຄ່າວໆແລ້ວ. ຂັ້ນຕອນຕໍ່ມາ ນັກແກະສະຫຼັກເຂົາກໍໄດ້ເອົາເຄື່ອງໄມ້ເຄື່ອງມືຂຶ້ນມາ ແລ້ວທຳການເກັບງານດ້ວຍເຄື່ອງວາດລວດລາຍ ແລະ ກໍເຂົ້າສູ່ອີກໜຶ່ງຂັ້ນຕອນທີ່ຍາກທີ່ສຸດ, ນັ້ນກໍຄືການໃຊ້ເລື່ອຍເຂົ້າໄປຕັດໃນຈະງອຍປາກ ແລະ ລີ້ນຂອງນົກອິນຊີ. ຫຼັງຈາກທີ່ທຳການໃຊ້ເລື່ອຍວາດລວດລາຍແລ້ວ ກໍໃຊ້ເຄື່ອງແກະສະຫຼັກໃນການເກັບງານອີກລອບໜຶ່ງລຽບຮ້ອຍແລ້ວ. ຖ້າແມ່ນທ່ານຜູ້ຊົມຄົນໃດຄິດວ່າຜົນງານຊິ້ນນີ້ມັນສວຍງາມ ກໍຢ່າລືມກົດໄລ ແລະ ກົດຕິດຕາມແດ່ເດີຄັບ.